କହିଦେ ବେଟା। ପା ଦେମି, ପା ପିଇବୁ। ହଁ, ବସ୍। ବସ୍, ପା ଦେ, ବସ୍। ଏ ବି ହାଏ ହେଲୋ କହେସନ୍, କହିଦେ ତ। ମତେ ଟିକେ ଭଲ ଲାଗଲା ନ, ବୋଲତ। ହଁ, ଆମେ କାଲି ପଲାମୁ ହସ୍ପିଟାଲ ନୁ। ଆଜି ଆମକୁ 5 ଦିନ ହେଇଗଲା ନ, ବେଲେ ତ ସୁନା। ଧର, ହାତ ଧର ତ ବେଟା। ହଁ, ଭେରି ଗୁଡ୍। ଆରେ ବାବି ରେ। କାଣା ଦେମି? କାଣା ଦେମି? ହାଁ? ଇଟା ଦେମି? ଟ୍ରାକ୍ଟର ଗଲା? କହିଦେ ତ, ମୁଇଁ ଟ୍ରାକ୍ଟର ଦେଖିଲି ବୋଲି ତ। ଏଇଠି, ମୁଇଁ ଟ୍ରାକ୍ଟର ଦେଖିଲି ବା। ଦେଖିଲି ବା। ହଁ। ମୁଇଁ ମାମାମ କରମି ହାଚିନି ବୋଇଲେ ତ। ତୋର ହୁ ଦେଖେଇ ଦେ ତ ସୁନା, ହୁ ଦେଖେଇ ଦେ। ମୋର୍ ହୁ ଦେଖ, ମତେ କେତେ ହୁ କରିଦେଇଛନ୍ ବା। ଆଉ ଟିକେ ପା ପିଇବୁ, ଆଉ ପା ପିଇବୁ ସୁନା, ହେଁ? ବାଏ କରିଦେ, ଟାଟା କରିଦେ, ଟାଟା କରିଦେ, ଟାଟା, ଟାଟା। ମୋର୍ ହୁ ଦେଖ ବା, ମତେ ହୁ ହେଇଛେ ଦେଖ। ଅନ୍ ଫେର୍ ଦେଇ ନେଇଥିଲେ ବା, ଅନ୍ ଫେର୍ ହୁ କରି ନେଇଥିଲେ, ଫେର୍ ଗୁଡ଼ ନୁ ହୁ କରି ଦେଇଥିଲେ ମୋର୍ ବାବୁକେ, ନେ ବେଟା। ହଁ? ସେ ମାମା କେନେ ଖାଇବୁ ବତେଇ ଦେ ତ ବେଟା। ହେନୁ ଫେର୍ ହୁ କରି ଦେଇଥିଲେ, ଦେଖେ ନେ ତ ସୁନା। ତତେ କେନୁ ଗୁଡ଼ ନୁ କେନୁ ହୁ କରିଥିଲେ? ଗୁଡ଼ ନୁ ବି ହୁ କରି ନେଇଥିଲେ ମୋର୍ ବାବୁକେ। ଇ ମା ଗୋ। ଆଉ ତୋ ପାଇପ୍ କେନୁ ଲାଗିଛେ ବେଟା? ତୋର୍ ଗୁଦୁ ଗୁଦୁ ଯେନ୍ କରସୁ, କେନୁ କରସୁ କି? ହଁ। ଏ ହସିନେ ତ ସୁନା ଟିକେ, ମତେ ଭଲ ଲାଗଲା ନା ବୋଲି। ହଁ। ଆମେ ଜଲଦି ଘରକେ ଯିମୁ ବା। କହିଦେ ସୁନା। ଜଲଦି।